መርሐባ ብኩም ሓይሳም መተቅብላትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ምጅልስ መርከዚ ኮንፈደራልየት ሸቃለ ኤረትርያ ራብዓይ ርቱብ እጅትምዕ ወደ። ዲብ እዳረት ደዋይሕ ዐድ ዑመር ነድ እሳት መደረት ለጀረ ህለ። ዲብ ምዴርየት ግብለት ወራታት ደሪስ ወድረሶት እግል አተላሌ ተሐበረ። ርኢስ ግብለት ሱዳን ለለጀአው መዋጥኒን እግል ለአቅብሎ ሊከ ቀደመ። ሕኩመት ናይጄርያ እብ ሰበብ ሕርያን ሕዱዳታ እግል ትድበእ ቀራር ሓለፈት። ቻይና ዲብ ሐርብ ዩክሬን ዳይም አብጠሮት ዘብጥ እግል ልግበእ ሊከ ቀደመት። ምን አርእስ አክባር ተፋሲል አክባር። ምጅልስ መርከዚ ኮንፈደራልየት ሸቃለ ኤረትርያ ራብዓይ ርቱብ እጅትምዕ ወደ። እግል ለገንሕ ተቅሪር ተፋሲሉ ምን መንሱራ ዑስማን። ምጅልስ መርከዚ ኮንፈደራልየት ሸቃለ ኤረትርያ ራብዓይ ርቱብ እጅትምዕ ወደ። መክተብ መርከዚ ኮንፈደራልየት ሸቃለ ኤረትርያ እት ዮም 23 ወ24 ፌብርዋሪ ራብዓይ ርቱብ እጅትምዑ ዲብ አስመረ ሰርገለ። ለዲብ መካትብ ወአቃሊም ክምሰሉመ እት መክተብ መርከዚ ለሸቁ አንፋር ምጅልስ መርከዚ ለሻረከው ዲቡ እጅትማዕ፣ ናይብ ርኢስ ወመስኡል ቅስም ተንዚም አሰይድ ክብረአብ ኪዳኔ፣ ተቃሪር ወራታት ሽቅል ናይ ሰነት 2022 ወስታት ሽቅል ሰነት 2023 ቀደመ። ኮንፈደራልየት ሸቃለ ኤረትርያ መትነዛሙ እግል ለደቅብ አሳስያም መሕበራት መካትብ እግል ልፍታሕ፣ አላት ሽቅል እግል ልትደመን እግለን ልትከደም ዲቡ ክም ሀላ ለሐበረ አሰይድ ክብረአብ፣ እብ ብሕታ ወእብ መጆብ ሰዳየት ዲብ ሐርስ ለከድሞ ብዝሓም ሸባብ ሸቃለ ለሐቅፋ መአሰሳት ምስል ለህሌት ዋስዐት መቅደረት ተንዚም መባደረት ትትነሰእ ክምሰል ህሌት አፍሀመ። አሰይድ ክብረአብ እንዴ አትላ፣ ኮንፈደራልየት ሸቃለ ኤረትርያ እግል ሸባብ ምህነት ዲብ ዐንደቆት ወጠወሮት ዲብ አተረዶት አዋልድ አንሳት ምስል ሽቅል ለጻበጣ ቀድያት ፊራሮ ገማል ዲብ አተረዶት ወዲብ አተረዶት ፈዛዐት ደሐን ወዓፍየት እት አካን ሽቅል ለለአትናይት ወቀይ ክምሰል ሰርገላ ሸርሐ። ዕላቀት ካርጅ እብ ከስስ ልሸቀቡ ለጸንሐ ዕላቀት መንጠቀት ወናይ እዲነ ዲብ ሕፍዘት ወመሻረከት ዲብ አብዝሖት ወቀይ ሰኒ ክምሰል ትሸቀ ሐቆለ ሸርሐ፣ ምስል ኮንፈደራልየት ሸቃለ ኤረትርያ ምስንዮት እግል ሊደያ ለቀድረ መሓብር ሸቃለ አትአመሮት ወተምሳል ኮንፈደራልየት ወደውለት ለወድሕ ወዕላታት ነዘሞት ምህም ክምሰልቱ ሳደቀ ዲቡ። ዲብ ደንጎባ፣ አቄሞት መመቅረሐይት ልጅነት እት አቃሊም፣ ዲብ መአሰሳት አትፋዝዖት ወሰምናራት ውድየት ወዓበዮት ወራታት አፍገሪት አንፋር አስፈዮት መርከዝ ሐብር ሸቃለ ነዘሞት መሕበር ጎማት ዕላቀት ሱላስየት አድረሶት ሸቃለ ካድረ ኮንፈደራልየት ሸቃለ ኤረትርያ፣ አደቀቦት ወታብዖት ልጃን ደሐን ወዓፍየት እት አካን ሽቅል፣ አዳቃብ መራክዝ ተእሂል ሸቃለ ምህነት እት አቃሊም ክምሰልሁመ፣ ተሚም መብነ ሐዲስ ኮንፈደራልየት ሸቃለ ኤረትርያ ምን ለአግዳ በራምጅ ሽቅል ናይ ሰነት 2023 ክምሰልቱ ሸርሐ። መሻርከት እብ ጀሀቶም እት ለትቀደመ ተቅሪር ወስታት ሽቅል ህድግ ወደው። እሊ ክል አምዕል ለአተላለ ራብዓይ ንዙም እጅትማዕ ምጅልስ መርከዚ ኮንፈደራልየት ሸቃለ ኤረትርያ፣ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ ዲብ ቃኑን እቅትሳድ ሕኩመት ኤረትርያ ሐል እጅትማዒ እግል አከዶት ወለትነዘመ አብካት እግል ከልቀት እት ለገብእ ለህለ ጅህድ፣ ክምሰልሁመ ዲብ መትቀዳም እቅትሳድ ኤረትርያ እንዴ ረከዘ ሸርሕ ፋይሕ ወደ። ዲብ እዳረት ደዋይሕ ዐድ ዑመር ምዴርየት ሰነይ ዱባቴብ ዲበ ትትበህል አካን ምን ሄለል ፌብርዋሪ እንዴ አንበተ፣ እግል መደት ሐምስ ምዕል ለአተላለ ነድ እሳት ዲብ ርዝቅ ዕጨይ ወሐይዋናት ከደን መደረት አጅረ። መስኡል መራቀበት ርዝቅ ዕጨይ ወሐይዋናት ከደን ዲብለ ምዴርየት አሰይድ ተስፋማርያም በርሄ ዲበ ሀበየ ሐብሬ፣ እብለ ነድ ዲብ ሐድ 100 ሄክታር ለዐለ ሰዐር ወዕጨይ ጨበል ራምቦ ክምሰል ገብአ ሐበረ። ለድዋራት ዕጨይ ለበጽሐ ዲቡ ሰበት ቱ፣ ለነድ እብ አቅሰኖት እሳት እግል ራቀበቱ ለገብእ ጅህድ መጋብሀት ክምሰል ሳደፈቱመ ሐበረ። ሰበብለ ነድ እስክ እለ ምንመ ኢትአመረ፣ ዲብለ ድዋራት ስስ እሳት ለቃርሐ ዲቡ ናይ አፍሐሞት አካን ሰበት ረከበ፣ ምኑ ለትበገሰ እግል ልግበእ ክምሰል ቀድር ጌማም ሀላ። እለ ሐልፈ ስስ ወሬሕ ዲብ እዳረት ደዋይሕ ፋንኩ ዲብ 15 ሄክታር እት ፍንጌ እዳረት ደዋይሕ እንጀሓይ ወካምቦ ትሸዓቴ፣ ዲብ 10 ሄክታር ዲብ ሕመራይ፣ ሐሪክ፣ አቡራስ ወዐሊ ገረዳ ህዬ እብ ዓመት ዲብ 200 ሄክታር ነድ ድባዕ ክምሰል ጀረ፣ እብ ሰበቡ ህዬ ሐድ 3000 ዕጨይ ወአስዓር ብዙሕ ክምሰል ነደ ለሐብሬ እብ ተውሳክ አፍሀመት። ለጀረ ብቆት ነድ ለበዝሕ እብ ሰበብ ለኢቀስነት ስጃረት ወሰብ ንዋይ እንደ አቅርሐወ ለለሐድጉ አሳት ክምሰልቱ ለሐበረ አሰይድ ተስፋማርያም፣ እትለ መደት እለ እብ ብዝሐ ልትርኤ ለሀለ ሰበብ ነድ ላኪን፣ እግል መንፈዐት ሐርስ እንደ ትበህለ ለነድድ አስዐር ወወራታት አፍሐሞት ሰበት ቱ፣ መዋጥኒን መሓፈዘት ትሩድ እግል ሊደው ትፋነ። ዱባቴብ ምን ከጥ ሰነይ ባረንቱ፣ እንክር ግብለት ምፍጋር ጸሓይ እት ለሀለ ጋድም መሓዝ ጋሽ ለልትረከብ እብ ዕጨይ ለገምላ አካን ቱ። ዲብ ምዴርየት ገለብ ዐማር ጀራዲን እብ ጅንስ ወፍሒና እግል ጠወሮት ልትከደም ክም ሀለ፣ ምዲርለ ምዴርየት አሰይድ የማነ መብራህቱ ሐበረ። ለግደ ሀደፍ ሐርስ ወመስኖ እንደ ትወሰዐ፣ ሐረስቶት ሒን ከረም እብ መትጸባር ምንለ ልትረከብ ሕድ እተይ እንደ አባረው፣ እተይ ሰኒ ናይ አካል ሐምሌ ወፍሬታት እግል ጃቅፎት ክምሰል ትወደሐ። ዲብ ሐምሌ እብ ዓመት፣ ዲብ በጣጥስ ህዬ እብ ፍንቱይ ርኩብ ለህላ ተጃርብ እብ ቀላል ለልትርኤ ክምሰል ኢኮን ሐቆለ ሐበረ። ዲብለ ምዴርየት ሕሩይ ዘርእ ድንሽ ለልትደመን ዲበ ሓለት እግል ክልቀት ለሰደ መጃል እግል አጥፍሖት ክምሰል ህላመ ሐበረ። እብ ኬወ ልትሰርገል ለህለ ወራታት ሕፍዘት ትርበት ወማይ እበ ከስስ አሰይድ የማኔ፣ እሰነት 2022 ዝያድ 30,000 ሸዐብ ለሻረከ ዲቡ ስርጉል ወበራምጅ ሐድ 150,000 መትር መክዓብ አሸረዓት ወዝያድ 600 ኪሎ ሜትር አክርረት ለሸቀ ዲብ ህለ፣ 136 ኪሎ ሜትር ጽርግያታት ረድምየት ክምሰል ሰነ ሸርሐ። እምበል እሊ፣ ዲብ ዝያድ 900 ሄክታር አራዲ ሐርስ አክርረት ወአሸረዓት ክምሰል ሸቀ፣ እለ ህዬ ምነ ስታት ለገብእ እሉ 75 ምእታይት ለጻብጥ ክምሰል ቱ ሐቆለ ወደሐ። መሕገዝ ማይ ጥሩይ እዳረት ደዋይሕ ማራት፣ ገርበት ወአይባባ እግል አርህዮት ስታት ክም ሀለ፣ ምን ከዛን አይባባ ፈዋእድ ብዙሕ እግል ልትረከብ ህዬ፣ ዓሳ ክምሰል ልትፋረ ዲቡ ክምሰል ገብአ አፍሀመ። ዲብ ደንጎበ አሰይድ የማኔ፣ ዲብ ወራታት ደሪስ ወድረሶት ለልትሐመድ ዐቦት ልትሰጀል ክም ህለ ሐቆለ ሐበረ፣ ዮም ዓመት መራት መዛባት ለትከደም መድረሰት መምተይት ዲብ ምግባይት ደረጀት ክምሰል ተዐዴት፣ መድረሰት ምሕላብ ህዬ ዲብ ካልኣይት ደረጀት ክምሰል ዐቤት ሐበረ። ዲብ ዳሳት ለአደርሳ ለጸንሐ መዳርስ ገሌ ምነን ዲብ ብናእ ጥውር እግል ልትዐደያ ስታት ክምሰል ሀለም አብርሀ። ዲብ ምዴርየት ገለብ ዝያድ 51,000 ሸዐብ ነብር። ዲብ ምዴርየት ግብለት ዲብ ወራታት ደሪስ ወድረሶት ለሰጀለ ጀዋእዝ እንደ ተሐፈዘ፣ ለዐለ ድዑፋት እንደ ተአመረ ሸነኮቱ ለአመመ ህድግ ገብአ። ዲብለ ምዴርየት መንደፍ በለድ፣ ምዴርየት መንደፈራ፣ ዐዲ ቀይሕ፣ ማይ ምኔ፣ ጸሮነ፣ ድባርበ፣ ደቀምሐረ ወሰንዓፌ፣ ዲብለ ገብአ ህድግ መትቀዳም ወራታት ተዕሊም እብ ዓመት ዲብ አወላይ ወአካን ለትሰርገለ ወራታት ህዬ ፍንቱይ ለለርኤ ተቃሪር ቀደመ ወጌማም ገብአ ዲቡ። መሻርከት ዲብ ፍገሪት ደሪስ ወሓለት ሙደርሲን አብያት ምህሮ ለእግደ ሰበብ ናይ አትካላም ምህሮ፣ ዶር ምጅተማዕ ዲብ ወራታት ደሪስ ወድረሶት ክምሰልሁመ፣ ክምሰል ቦም፣ ዲብ አብያት መዳርስ ለገብአ ወራታት ርያደት ወብዕድ ለረከዘ ተቅሪር እብ ተፍሲር ተሀደገ ዲቡ። እት ደንጎበ ዕላቀት ሱላስየት ሙደርሲን፣ ዋልዴን ወደራሰ እግል ትደቀብ፣ ዋልዴን እግል አጀኒቶም ዲብለ ወጅብ ወቅቶም ዲብ ዐግሎ ተዕሊም እግል ልንድኦ ወመታብዐት ዋጅበት እግል ሊደው እግሎም ፊነ ቀርበ። ወካይል እዳረት ለምዴርየት እብ ጀህቶም፣ ዲብ አብያት መዳርስ ለሳድፍ መሻክል ወመሕገዝ ሐል እግል ልርከብ፣ እዳራት መጦር መካትብ ተዕሊም እንደ ገብአያ ሰዳየት እግል ሊደያ ክምሰል ተን አከደው። ሓይሳም ሙተቅብለትና፣ አክባር ቀበት ዐድ ዲብ እሊ እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ርኢስ ግብለት ሱዳን ሰልቫ ኪር ማያርዲት፣ እብ ሰበብ ሐርብ ኖስ ኖስ ዲብ ድወል ግዋሬ ለለጅአው ሚልዮናት መዋጥኒን እግል ለአቅብሎ ሊካ ቀደመ። ርኢስ ሰልቫ ኪር እት ዮም 23 ፌብርዋሪ ዲብ መዲነት ጁባ፣ ምስል ወካይል ምን መሳክቦም ለፈግረው ወለለጅአው እለ ወደዩ ህድግ ቱ እለ ሊካ ለቀደመ። ሕኩመት ናይላ ለለአቀብሎ ደሚን ክምሰል ገብእ እሎም ለአከደ ርኢስ ሰልቫ ኪር፣ ሙጅተማዕ እዲነ ህዬ ዲብ ብልሰቶም ወአትሓደረቶም ዶሩ እግል ለአበርክት ሊካ ቀደመ። ፈዓል ህለ ትባጽሕ እትፋቅ ሰላም ዲብ ተማመቱ ዲባ ልትዐዴ ዲቡ ለህለ ወቅት፣ አቅበሎት መዋጥኒን ምን ድወል ግዋሬ ለአወላይ አጀንደትና ተ እት ልብል ርኢስ ሳልቫ ኪር ማያርዲት አከደ። ለበዝሐው ምንለ ምን ሰነት 2013 እስክ መደት ሐምስ ሰነት ለለአተላለ ሐርብ ኖስኖስ እስክ ድወል ግዋሬ ለለጀአው ዝያድ 2 ሚልዮን ሱዳኒን ውላድ ግብለት ዲብ ድወል ግዋሬ ኡጋንዳ ለትበተነ መዐስከር ሳክናም ክምሰል ህለው ህዬ ልትሐበር። ግብለት ሱዳን ሰነት 2011 ሕርየተ ሐቆ አወጀት ናይ ሰልፍ ሕርያናት እለ መጽእ 24 ዲሰምበር እግል ቲዴ ክምሰልቱ ዲብ ልትሐበር ጻንሕ ቱ። ሕኩመት ናይጄርያ አምን ናይለ ፈጅር 25 ፌብርዋሪ ለገብእ ሕርያን ረአሰት ወሕርያን ምጅልስ እግል አከዶት ምስል ድወል ግዋሬ ለለአትራክብ ሕዱዳት እግል ልትደበእ ቀራር ሐለፈት። ሕኩመት ናይጄርያ እለ ምስዳር እለ ነስአት ለህሌት ለሕርያን እት ቀርብ እት ለመጽእ ለህለ ዲበ ወቅት እብ ሕብዔ እግል ልእተ ለትጀረበ ዝያድ 6000 ናይ ሐሰት ክርት ሕርያን ወጅንስየት ለልትረከብ ዲቡ ለትፈናተ በረ ምን ቃኑን ላቱ ወሳይቅ ሐቆለ ጸበጣ ቱ። ርኢስ ሙሐመድ ቡሃሪ እት ለህበዩ ሸሬሕ፣ እት ወቅት ሕርያን ወነቲጀቱ እግል ልጅረ ለቀድር ረብሸት እግል ክርዓት ውሕዳት አምን እብ ነሻጥ እግል ልሽቀው ትላከክ ሀላ። እሊ ሕርያን ዮም ዓመት ምን ሰነት 1979 ለትወቀለ ጅግረ ለልትርኤ ዲቡ ክምሰልቱ ልትሐበር። ዲበ ደውለት ዲብ በርጌስ ወመራክዝ ሕርያን ለገብእ ህጁማት ሕርያን እግል ኢለዐንቅፎ ልትፈረህ ክምሰል ጸንሐ ልትሐበር። ርኢስ አሜሪከ ጆ ባይደን እብ ክሱስለ ሕርያን እት ለህበዩ ሸሬሕ፣ መትአታታይ ካርጅ ምነ አግደ ፈርሀት ዲብለ ሕርያን ክምሰልቱ መሐልሊን ሓድረት ሓለት ጌሞ። ሕኩመት ቻይና ዲብ ሐርብ ዩክሬን ዳይም እብ ጦረት ዘብጥ እግል ልግባእ እግል ህሌት መትሐዋራር እግል ርህየት ወአትሀዶት ምስዳር ሻፍግ እግል ልትነሰእ ሊከ ቀደመት። ርኢስ ቀድየት ካርጅየት ቻይና ማሌ 23 ፌብርዋሪ ሰባተት ደውለቱ ዲብላ ቀድየት እበ ከስስ ለአፍገረዩ ሸሬሕ ቱ እሊ ሐበረ። ህድግ ወጀልሳት እብ ክልኢቱ ለጀሀት ዲብ አክተሞት ሐርብ ዩክሬን ደማነት ለለህይብ ሰበት ቱ፣ እሊ እግል ልትአከድ ህይ ጅህድ እግል ልግበእ ሊከ ቀደመ። ሐርብ እግል ልግበእ ጀሀት ለነፌዕ ክምሰል ኢኮን ለሐበረት ሕኩመት ቻይና፣ ኩሎም ጀሀት ሜዛንየት ለበ አስሉብ እበ ሰብር እንደ ተአብዐው፣ ለሐርብ ለኬልም ምስዳር እግል ልሸንኮ በረ ምን መራቀበት እግል ኢልግብኦ ህይ ዶሮም እግል ለአግዱ ትፋነ። መትነፍዖት ጽዋር ኑክሌስ እግል ጠወሮት፣ መትነፍዖት ባዮሎጂካይ ወኪማኢ ጽዋር እት ሐን ለገብአት ሓለት ከብቴ ክምሰል አለቡመ ሕኩመት ቻይና አከደት ከህሌት። ሐርብ ዩክሬን ምን አንበተ ዮም 24 ፌብርዋሪ ሖል አትዓለበ ከህላ። ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ምጅልስ መርከዚ ኮንፈደራልየት ሸቃለ ኤርትርያ ራብዓይ ርቱብ እጅትምዑ ወዳ። ዲብ እዳረት ደዋይሕ ዐድ ዑመር ነድ እሳት መደረት ለአጀረ ህላ። ዲብ ምዴርየት ግብለት ወራታት ደሪስ ወአድረሶት እግል ለአተላለ ተሐበረ። ርኢስ ግብለት ሱዳን ለለጀአው መዋጥኒን እግል ለአቅብሎ ሊከ ቀደመ። ሕኩመት ናይጄርያ እብ ሰበብ ሕርያን ሕዱዳታ እግል ልትዳበእ ቀራር ሓለፈት። ቻይና ዲብ ሐርብ ዩክሬን ዳይም አብጠሮት ዘብጥ እግል ልግበእ ሊከ ቀደመት። ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ።